ໂອເຄ ສະບາຍດີໝູ່ເພື່ອນໝົດທຸກຄົນ ທາງ YouTube Channel ໂອສົດ ແລ້ວກະທາງ TikTok ເບິດທຸກຄົນນະ. ຄລິບນີ້ໂອສົດກໍຂໍອະນຸຍາດມາຣີວິວສິນຄ້າທີ່ໂອສົດສັ່ງມາ ແຕ່ໂອສົດບໍ່ໄດ້ໃຊ້ເທື່ອ ສັ່ງມາເປັນກ່ອງທີສອງນະ. ຕົວນີ້ຈະເປັນອັນນີ້ ເອົາໄວ້ກັນແກັສ ກັນສານພິດນະ ຄວນມີຕິດບ້ານໄວ້ນະ ເພາະວ່າຄົນລາວເຮົາມັກຈຸດຂີ້ເຫຍື້ອ ຫຼືວ່າຟັນໄຮ່ຟັນສວນຈັ່ງຊີ້ນະ ມົນລະພາວະ ຫຼືວ່າຂີ້ຝຸ່ນເນາະ ຂີ້ຝຸ່ນເຍອະ ໜ້າຈະຄວນມີຕິດບ້ານ ຫຼືວ່າຕິດໄວ້. ເພາະໂອສົດກະເປັນຄົນສັ່ງສິ່ງແປກໆມາ ນັບຕັ້ງແຕ່ອະໄລເຍອະແຍະນະ. ອັນນີ້ເພິ່ນບໍ່ໄດ້ສະປອນນະ ແຕ່ວ່າໂອສົດສັ່ງເອງ ແລ້ວກໍເລີຍມາແກະຣີວິວໃຫ້ເບິ່ງນະ. ດຽວໂອສົດຫັນກ່ອງໃຫ້ເບິ່ງ ຫຼືວ່າເຮັດແບບນີ້ດີ ເຫັນໜ້າໂອສົດດີເນາະ. ໂອເຄ ຂ້າງໃນກໍ ອັນນີ້ກໍໜ້າຈະເປັນແຫວນ ແກະສົດໆເລີຍໃຫ້ເບິ່ງເລີຍ ແກະສົດໆໃຫ້ເບິ່ງເລີຍ. ໂອສົດເບິ່ງຜ່ານໆ ແຕ່ໂອສົດບໍ່ໄດ້ໃຊ້ເທື່ອນະ. ອັນນີ້ຈະເປັນອັນໃໝ່ຢູ່ທຸກຄົນ ນີ້ ເອົາໄວ້ຕັດຫຍ້າ ແລະ ປ້ອງກັນໝາກຫີນ ຫຼືວ່າຂີ້ຫຍ້າກະເດັນເຂົ້າຕານະ. ແລ້ວອັນນີ້ເພິ່ນແຖມມານຳ ເພິ່ນວ່າ ໂອສົດສັ່ງມາໃນລາຄາຕັ້ງ 300,000 ກີບນະຮະ. ເພິ່ນແຖມອັນນີ້ມານຳ ມີຫ້າຄູ່ ໜຶ່ງ ສອງ ສາມ ສີ່ ຫ້າ ປາຍ ແລ້ວກໍຈະມີ ໂອ້ ຕົວນີ້ນຳ ຕົວທີໜຶ່ງຫັ້ນ ພໍ່ໂອສົດຊື້ໃຫ້ ແຕ່ຕົວນີ້ໂອສົດຊື້ເອົານະ. ກິ່ນຍັງໃໝ່ໆຢູ່ເລີຍເນາະ. ນະ ນີ້ ວິທີໃຊ້ກໍເອົານີ້ສອງອັນນີ້ມາເກາະໃສ່ກັນນີ້ນະ ແລ້ວອັນນີ້ກໍເອົາໄວ້ໃສ່ຫົວ ເຮິງຫົວເຮົານີ້ນະ. ໂອສົດກໍໃສ່ມາ ເພາະວ່າໂອສົດເຮັດວຽກກັນຢູ່ອັນນັ້ນ ຢູ່ສວນມັນຕົ້ນ ກໍໄດ້ຂ້າຫຍ້າຕະຫຼອດຈັ່ງຊີ້ນະ ກໍຕ້ອງໄດ້ໃສ່. ອັນນີ້ກໍໃໝ່ໆນະ ບໍ່ທັນໄດ້ຈີກເທື່ອ. ວ້າວ ໂອສົດຊິຈີກໃຫ້ເບິ່ງເດີ. ນີ້ ໂອສົດຊິຂາຍຕໍ່ກໍໄດ້ ແຕ່ໂອສົດກະເກັບໄວ້ນີ້ແຫຼະ ໂອສົດບໍ່ໄດ້ໃສ່ນະ. ຖ້າຜູ້ໃດສົນໃຈກໍເຂົ້າໄປເບິ່ງຣີວິວໂຕທີ່ໂອສົດນັ້ນນະ ຣີວິວໄວ້ແລ້ວກໍດີນະ ເພາະວ່າມີຄລິບຣີວິວຢູ່. ນະ ແລ້ວຂ້າງໃນມັນກໍຈະມີກົບ ກົບໂຕນີ້ໃສ່ສຳລັບຜ້າ ອັນນີ້ KN95 ນະ ກໍຄື PM 2.5 ໄດ້ແລ້ວ ແຕ່ວ່ານີ້ KN95 ນະ ອັນນີ້ 2.5 ນີ້ 95 ນະ. ດີລະ ດີ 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 ດີ. ແມງເມົາເຍອະເນາະ ເຮືອນໂອສົດ ນີ້ມີຫຼາຍແນວ ໝົດລະ ປະມານນີ້. ຄລິບນີ້ກໍຈົບປະມານນີ້. ໂອເຄ ອັນນີ້ຣີວິວແກະກ່ອງສິນຄ້າທີ່ໂອສົດສັ່ງມາແລ້ວບໍ່ໄດ້ໃຊ້ ແກະໃຫ້ເບິ່ງ. ອັນນີ້ກໍຈະມີໜ້າກາກເນາະ ນີ້ ຍົກເຊັດມາຄົບເລີຍ. ໂອສົດມັກນັ່ງຢູ່ທ້າຍລົດຊິງເນາະ ລົດມອກ ຫຼືວ່າລົດແທັກເຕີນະ ແລ້ວຄວັນມັນມັກປິວມາໃສ່ໜ້າເນາະ ຫຼືວ່າເຂົ້າຈະມູກອະ. ຕົວເນີ້ຍປ້ອງກັນຂີ້ຝຸ່ນໄດ້ອະ ຕົວນີ້ນະ ປ້ອງກັນຂີ້ຝຸ່ນໄດ້ ບໍ່ໃຫ້ເຮົາເປັນພູມແພ້ງ່າຍ. ຫວ່າງຫຼັງນີ້ໂອສົດຢູ່ເຮືອນລະຍັງນະ ຂີ້ຝຸ່ນຫຼາຍ ພູມແພ້ງ່າຍ. ຫຼັງຈາກທີ່ມາໃສ່ຕົວນີ້ໃນການຂີ່ລົດ ຫຼືວ່າເຮັດວຽກຢູ່ໄຮ່ສວນກໍວ່າດີຂຶ້ນ ແຕ່ວ່າມັນກໍບໍ່ໄດ້ຫາຍຈະລຳບາກນະ ມັນກໍຮູ້ສຶກວ່າເຢັນຄໍ ແລ້ວກໍໃສ່ໄດ້ດີອະ. ໂອສົດຈຶ່ງສັ່ງມາເປັນຊຸດທີສອງແລ້ວຕົວນີ້. ໂອເຄ ໃສ່ເອງ ຣີວິວເອງນະ ນີ້ເຫັນບໍ່? ຣີວິວເອງໃນລາຄາສອງສາມແສນ ຢູ່ໄທ 250 ຢູ່ລາວລະ 500 ພຸ້ນນະທຸກຄົນ. ໂອ້ ເພິ່ນໜ້າຈະເອົາມາຂາຍແລ້ວກິນກຳໄລນະ. ຖ້າໄປຫາສັ່ງໃນລາຄາໂຮງງານ ມັນໜ້າຈະຖືກກວ່ານະ. ອະນາຄົດອາດຈະ ນີ້ເຫັນບໍ່ ມີຮູບ ນີ້ ມົນລະພາວະນະ ສາມາດໃຊ້ໄດ້ນະ. ມັນຈະມີແຕ່ໜຶ່ງ ສອງ ສາມ ສີ່ ຫ້າ ສອງອັນນີ້ບໍ່ມີເນາະ. ແລ້ວກະເປັນປະມານອັນນີ້ ໜ້າກາກປ້ອງກັນ. ເດ ບາດໜຶ່ງ ໂອສົດຊິປະກອບໃສ່ໃຫ້ເບິ່ງ. ນະ ໂອເຄ ມາປະກອບກັນເລີຍ. ຢ່າງແລກ ຂ້ອຍຈົດສີສົດໆເລີຍ. ເຫັນເຂົາຣີວິວກັນຢູ່ແມ່ນບໍ່? ນີ້ ໄປດຶງເອົາມາສອງອັນນີ້ ກໍເກັບໄວ້. ສຳລັບຜູ້ທີ່ບໍ່ເຂົ້າໃຈ ເຂົ້າມາເບິ່ງລາຍລະອຽດນະ. ນີ້ເຮົາກໍເອົາທາງນີ້ເຂົ້ານະ ນີ້ ແລ້ວກໍເອົາອັນນີ້ໃສ່ ນີ້ ໂອເຄ ປະມານນີ້. ແລ້ວເຮົາກໍມາຫັນໃສ່ນີ້ ມັນຈະມີລັອກຂອງມັນຢູ່ເນາະ ມີຕົວນ້ອຍແລ້ວກໍຕົວໃຫຍ່ ແບບນີ້ເນາະ. ເຮົາກໍໃສ່ລັອກຂອງມັນແບບນີ້. ໂອເຄ ໃສ່ໄດ້ລະ. ເອົ້າ ຫັນກັບຫຼັງ ບໍ່ແມ່ນເດີທຸກຄົນເດີ ແບບນີ້. ເອົາ sorry ໂອ້ຍ ຂອງແພງຊະດ້ວຍ. ມັນຫັນໄມ່ເຂົ້າຄ່ະ. ເອົ້າ ມັນເປັນອະໄລເນຍ? ໂອເຄ ເຂົ້າລະ ເຫັນລະ ເຂົ້າລະ. ຕົວທີສອງເນາະ ຕົວທີສອງ. ສ່ວນມາກວາດເຮືອນນະ ກວາດເຮືອນແລ້ວມັນຂີ້ຝຸ່ນນະ ສາມາດໃຊ້ຕົວນີ້ໄດ້ນະ. ນີ້ ໄດ້ລະ ສ່ຳນີ້ກໍໄດ້ເບິດລະ ແຄ່ນີ້ ໄມ່ມີອະໄລເຍີະ ບໍ່ມີຫຍັງຫຼາຍ. ແລ້ວກໍເຮົາກໍມາໃສ່ຂໍ້ນີ້ເນາະ ໃສ່ຂໍ້ນີ້ ເຮົາສາມາດປັບສາຍໄດ້ ໃຫ້ມັນພໍດີກັບຄໍເຮົາໄດ້ນະ. ອຸ້ຍ ນີ້ ໂອເຄ ແລ້ວເຮົາກໍເອົານີ້ປັບໃຫ້ມັນພໍດີນະ. ນີ້ ຄລິບນີ້ໄມ່ມີສະປອນເຊີ ແຕ່ໂອສົດຊື້ມາໃຊ້ເອງ. ລົມມັນຈະເຂົ້າທາງນີ້ ແລ້ວກໍລົມອອກຈະອອກທາງນີ້ນະທຸກຄົນ. ກໍຫາຍໃຈດີຢູ່ ມັນປ້ອງກັນຂີ້ຝຸ່ນນະ PM 2.5 ນະ. ໂອເຄ ແລ້ວກໍອັນນີ້ກໍຈະເປັນກັນຂີ້ຝຸ່ນເຂົ້າຕາ ຫຼືວ່າເຮົາຂີ່ລົດໄປໄກໆ ຈັ່ງຊີ້ນະ. ໄດ້ຢູ່ ໂອເຄ ແນະນຳເລີຍຄັບ ຊື້ກັນມາໃຊ້ໄດ້. ຖ້າເຈົ້າຂອງແບຣນມາເຫັນກໍມາສະປອນເຊີໂອສົດໄດ້ນະ ໂອສົດຈະຣີວິວໃຫ້ອີກ. ນີ້ ໂອເຄ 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 ຢ້ຽມ. ໃຊ້ໃຫ້ຈິງ ໃຊ້ຈິງ ຣີວິວເອງ ໃຊ້ເອງ ຣີວິວເອງ ຕ້ອງໂອສົດຄັບ. ອະໄລທີ່ໂອສົດໄມ່ໄດ້ໃຊ້ ຫຼືວ່າໄມ່ໄດ້ຊື້ມາໃຊ້ເອງ ໂອສົດກໍໄມ່ກ້າຣີວິວເນາະ. ນອກຈາກຈະມີສະປອນເຊີຈາກຜູ້ໃຫຍ່. ໂອເຄ ນີ້ນະ ສຳລັບງານກໍ່ສ້າງ ຫຼືວ່າຄົນຂີ້ຝຸ່ນ ດີເລີດ ຂີ່ລົດນຳຫົວໜອກຫົວທາງ ຫຼືວ່າຈີຮອກຈີໄຮ່ ຮືຮອກຮືໄຮ່ ໃນລາຄາ 500 ກໍຄຸ້ມຢູ່ເດ້ ຊີວິດເຮົາເນາະ. ບາຍບາຍ.